መርሐባ ብኩም ሓይሳም መተቅብለትነ፣ ከፎ ህሌኩም? ለእግል ዮም ምሴት ዱሉይ ለህለ አክባር አዜ እግል ልትቀደም ቱ። ከሰልፍ ክሉ አርእስ አክባር። እዳረት አቅሊም ዐንሰበ ናይ ሰነት 2023 ወራታት ጌመመት። መሀረጃን ኤረትርዪን ስካን ደውለት ቀጠር እት ዮም 10 ዲሰምበር እት መዲነት አዶሐ ትከሰተ። እብ መናሰበት ሰነት ሐዳስ በዐል ልደት ሰነት 2024 ለትዳላ ፈርያት ዕፌ እት ማለ ትከሰተ። ቅብለት ኮርያ አስለሕ ነወዊ እግል ትጀርብ ወእግል ትትቀሰብ ክምሰል ቀድር ርኢስ ለዐድ ሐዘረ። ጅምሁርየት ቻይና ወኒካራጓ ዕላቀተን እግል አደቀቦት ትፋሀመያ። እት ቅብለት መቄዶንያ ክልቅት ለህሌት እኪት ሓለት ጀው መደረት ክምሰል አጅሬት ሸርሐ። ምነ አርእስ ለአክባር ተፋሲል ለአክባር እግል ንእቴ። እዳረት አቅሊም ዐንሰበ ናይ ሰነት 2023 ወራታት ጌመመት ወዝያድ ተፋሲል ናይ እለ ጋንሕ ከበር ምን ሓምድ አቡበከር። እዳረት እቅሊም ዐንሰበ እት ዮም 18 ወ19 ዲሰምበር እት መዲነት ከረን ለወዴቱ ጌማም ሽቁል 2023፣ እት ክል መጃላት ለዐለ ጀዋንብ ፈዳብ ወሐዋን እንደ ጌመመት ግረ እላ ዝያድ እግል ልትከደም እተ ፈግረ ስታት ህድግ ወዴት። ተዕሊም እበ ከስስ እተ ትቀደመ ተቅሪር 13 መድረሰት ደረጀት ክምሰል ወሰከየ፣ መሻረከት እት ዐግሎ ተዕሊም እብ ዓመት እብ 12 ምእታይት ክምሰል ዜደት፣ ለትትሐዘበ ቃዐት እግል ትትአከድ ህዬ ጅህድ ትሩድ ክምሰል ለትሐደት ጌመመ። መሕገዝ ማይ ሲቶ እግል አርሀዮት ወዐማር ሐርስ እግል ረሸዶት እሰማ ሙዲርየት እግል ልሸቀ ስታት ምነ ፈግረ እሉ 11 ከዛን ለናይ እዳራት ደዋዬሕ ሀበሮ ጸሊም፣ ኦሮታ፣ ሰታይ፣ ሜስ ወመለብሶ ተምም እት ሀለ፣ ናይ እዳራት ደዋዬሕ ደቅ ገብሩ፣ አጀርበብ፣ ፈርሔን፣ ግላስ፣ ሐሺሻይ፣ ሻርክ ወእንረኩበትየት በርናምጅ ክምሰል ሀለ ሸረሐ። እብ ሸክል ኬዋ ለሰርገለ በራምጅ ዐማር እበ ከስስ ህዬ እት 15,000 ሄክታር አራዲ ሐርስ ወራታት ሕፍዘት ማይ ወትርበት ክምሰል ሰርገለ፣ እሊ ህዬ 84 ምእታይት ምነ ሰተተ ክምቱ ትወደሐ። ዛህረት ትራኮማ እተ ዐለ እለን ሰማን ሙዲርየት እበ ጋጅህዝ፣ እትሊ ወክድ እሊ እት ደረጀት ወርከዮት ባጽሕ ክምሰል ሀለ፣ ምን እስብዳልየት ከረን በረ እግል ሰልፍ ኢነት እት ሙዲርየት አስማጥ እግል 135 ምዋጥን ዐመልየት ዕንታት ክምሰል ገብአ፣ ወለተጃርብ ስርጉል ክምሰል ዐለ እተ ጌማም ሸረሐ። እምበል እሊ፣ ዛህረት ጀሪመት ምስል ናይ ደዓም ትትረአት ህሌት እብ 11.3 ምእታይት ወአክጣአት ህዬ እብ 30 ምእታይት ክምሰል ወሰከ። ለአግደ አስባብ ናይ እሊ ህዬ፣ መሓክም ደገጊት ልትረአ ለዐለ ቅደይ እብ ቦሊስ እግል ልትገነሕ ምን አንበተ ክምቱ ቦሊስ እተ ቀደመዩ ተቅሪር ወደሐ። መሻርከት ሐቆለ ወደዉ ህድግ፣ ዝበ አራዲ ወሸቅየት በረ ምን ቃኑን ላቱ አብያት መትሐሳር ፍንቱይ እግል ልትሀየቡ፣ እብ ደረጀት እቅሊም ዘሪእ ወጂብ ናይ ድንሽ ለልትከዘን እቱ መክዘን እግል ለሀሌ፣ ደፍዕየት ከደማት ካህረበት እት ሙዲርያት እንዴ ኢልትጃመዕ ወቅት ነስእ ሰበት ሀለ፣ እት መትነፈዐት ጾር ገብእ እቶም ሰበት ሀለ፣ ሕሉል እግል ልትባሰር እሉ፣ ክምሰሌሁመ መሓግዝ ከደማት ምዋሰላት ሐል እግል ልግበእ እሉ ለልብል አራእ ወፊናታት ቀደመው። ሓክም እቅሊም ዐንሰበ ሰፊር ዐብደለ ሙሰ እት ካቲመ ናይለ ጌማም እተ አስመዐያ ከሊመት፣ ለገብእ ጌማም ምዕያር ሽቁል ከእብ ዋጅብ እግል ተአምር ለሰደ ክምቱ ሸርሕ፣ ሰነት 2023 ለሰርገለ ወራታት ሕፍዘት ማይ ወትርበት ግረ እለ ዝያድ እግል ልሸቀ እሉ፣ ኩሎም ለከስሶም ጀሃት ምን ጽባብሕ መዳሊቶም እግል ለአርትዖ አትፋቀደ። መሀረጃን ኤረትርዪን ስካን ደውለት ቀጠር እት ዮም 10 ዲሰምበር እት መዲነት አዳውሐ እተ ልትረከብ መርከዝ ፈን ኤረትርያ እብ መስኡል ሽኡን ተንዚሚ ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ዩሱፍ ሳይቅ እብ ነያረት ከሰተ። እተ መናሰበት ሰብ ሰልጠት ሕኩመት ቀጠር ወሱፈረ ብዕዳት ድወል ለልትረከብ እቶም ጋሻ ክምሰልሁመ ብዝሓም አንፋር ጃልየት ኤረትርያ ሽሩካም ዐለው። እሊ ናይ ሖል መህረጃን እብ ለትፈናተ ጽበጥ ዓዳት ሰሚናር እት ሓድር ተየልል፣ እተ ክምሰልሁመ ምን ኤረትርያ ለጌሰት ፍርቀት ዓዳት ስብሪት እበ ትቀድሙ ጽበጥ አስክ 24 ዲሰምበር እግል ለአተላሌ ክምሰልቱ ምነ አካን ለበጽሐነ ሐብሬ ለአፍህም። እብ መናሰበት ሰነት ሐዳስ በዐል ልደት ሰነት 2024 እብ መሕበር ትንሳኤ ብስር እዴ አውልድ አንሳት አቅሊም ምግብ ለዳለ ፈርያት ዕፌ እት ዮም 10 ዲሰምበር እት አስመረ እት አፍየት ውዛረት ተዕሊም እብ ርኢሰት መሕበር ወጠን አውልድ አንሳት ኤረትርያ አሰይዳ ተኽአ ተስፋሚካኤል ከሰተ። እሊ እስክ ዮም 31 ዲሰምበር እግል ሸዐብ ክሱት ለልአሰምን ዕፌ ለትፈናተ ወራታት አብሳር እዴ ለሸምል ቱ። እትለ ሰነት እለ፣ ቀደም እለ መናሰበት 8 ማርስ ወጠንያይ መህረጃን ዕፌ ክምሰል ቀደመያ ለሐበረት ምን መመቅርሐት አሰይደ ወይኒ ተስፋይ፣ ግረ እለ ዝያድ ክምሰል ዋስዕ ሻርሐት። ሙተቅብለት እብ ተረቶም ክእኒ መስል ዕፌ መናሰበት ፍንቱይ እንዴ ትታከእሉ፣ እብ ትሉሉይ ምን ልትቀደም መናፍዑ ክምሰል ለዐቤ ዲብ ሸርሑ፣ ለመሕበር ወለከስሶም ጀሀት መትሐሳር እግል ሊደው እቱ ትፋነው። መሕበር ትንሰእ ብስር እዴ አወልድ አንሳት እቅሊም ምግብ እት ሰነት 2012 ለተአሰሰት ገብእ፣ እት ሐንቴ መሕበር ወጠን አወልድ አንሳት ኤሪትርያ እንዴ ትከምከመ ወራታቱ ሰርግል። ጃልየት ኤሪትርዪን ስካን ስዊዘርላንድ ወቤልጁም መትነዛሞም እንዴ አተረደው ዶሮም እት ወጠንያይ በራምጅ እግል ለአዚዶ ህድግ ወደው። መስኡል ሽኡን ተንፊዚ ሰፋረት ደውለት ኤሪትርያ እት ስዊዘርላንድ አሰይድ ሀብቶም ዘርአይ፣ እት ዮም 18 ዲሰምበር እት ጀኔቫ ምስል ሐድ 100 አንፋር ጃልየት እተ ወደዩ ህድግ፣ ኤሪትርዪን ስካን ስዊዘርላንድ እብ መርሐለት መርሐለት እት ወጠንያይ በራምጅ ለዐለት እሎም መሻረከት ወዶር እንዴ ሐመደ፣ ወራታት ሰፋረት ወለልትሀየብ ክዳማት ኦሮትከ እብ አውለውየቱ እብ ተፋሲል ቀደመ። መስኡል ሽኡን ሸዐብ ወጃልየት አሰይድ ተወልደ ዮውሃንስ እብ ተረቱ፣ እግል ሓድር ተየልል ወጠን መጆብ ሓድር ተየልል ዐለም ወመንጠቀትነ ለከስስ ሸርሕ ለቀደመ፣ ወጠንያይ ጃልያት እት ሰዳየት ወረሸዶት ሰዋልፍ ዛይደት መሻረከት አንፋር እግል ወቀሎት እግል ልሽቀ ትፋቀደ። እብ ጀህት ብዕደት፣ ጃልየት ኤሪትርዪን ስካን ቤልጅም እት ዮም 10 ዲሰምበር እተ ወዴት ወዕለ፣ እግል ክልኤ ሰነት ወራታተ ለተአተምም ለተትመቃርሕ ለጅነት ሐሬት። እተ ሐድ 200 ወካይል ለሻረከው እቱ ወዕለ፣ ርኢስ ለጅነት አሰይድ ኢሳያስ ኪዳኔ፣ ጃልየት ኤሪትርዪን እት ቤልጅም እግል አደቀቦት ምን ወርሕ ጁላይ ሰነት 2022 ገብእ ለጸንሐ ወራታት መዳላይ እት ዐውቴ ክምሰል ባጽሐ ሸርሐ። አወላይ ሰክሬተር ሰፋረት ደውለት ኤሪትርያ እት ቤልጁም አሰይድ ሚኪኤል ተስፋይ እብ ተረቱ፣ አህምየት ጃልየት እት ሸሬሕ ለትነሰአ መባደራት ወለገብአ ጅህድ እሉ ሐመደ። እብ ብዕድ ወራታት መዕያ ዲፕሎማስየት፣ መሕበር ወጠን አወልድ አንሳት ኤሪትርያ ፈርዕ ኖርወይ ምስተንክር ሄራር ሰባተት እበ ትብል ስቅራት፣ እት ዮም 9 ዲሰምበር ወዕላሁ ሰርገለ። እት ብዝሓት ወወካይል ለሻረከ እቱ ወዕለ፣ ጌማም ለሰርገለ ወራታት ወለገብአ ህድግ፣ እት ናይ ሙስተቅበለ በራምጅ ሐቆ ለገብአ፣ እግለ ፈርዕ ለተትመቃርሕ ለጅነት ሐረየ። እት ደንጎበ፣ መሻረከት መትነዛመን እንዴ ተረደየ፣ መሃም መርሐለት እብ መሰባል እግል ሰርግለ ገለድ በአ። እት ምዴርየት ዐረዘ፣ ሕማም መላርየት እግል ዳፍዖት አድውየት ድድ ሐናኒት ገብእ ህለ። እተ ምን ዮም 25 ኖቨምበር እስክ 15 ዲሰምበር እት ድዋራት ዑበል ወማይድማ እተ ልትረከብ 18 ዐዶታት ለገብአ ፊራሮ፣ መትመዳድ ናይለ ፊራሮ 97 ምእታይት ክምሰል ዐለ፣ መስኡል ክዳማት ዓፍየት እተ ምዴርየት ነርስ ዘርኦም ዘሞ ሐበረ። ዐሶ እብ ንዝምት ነዳፈት ድዋር ወመትነፍዖት ናሙስያት እግል ራቀቦቱ ዲብ ልትቀደር፣ እብ ሰበብ ሀመለ ወዛህረት ክምሰል ኬለመት ለሐበረ ነርስ ዘርኦም፣ አሻይር መላርየት ለትርኤት እቱ ነፈር እብ ሸፋግ እት መርከዝ ዓፍየት እግል ልጊስ፣ ሸዐብ እት ነዳፈት ድዋር እብ መትሐሳር እግል ልሻርክ ፋና። ወኪል ዓፍየት ሸዐብ ሻብ ትእዛዝ ዐንዶም እብ ተረቱ፣ ፈዛዐት ሸዐብ እት ዳፍዖት ሕማማት እግል ወቀሎት ዋሰዕ ትፋዝዖት ወዱ ክምሰል ጸንሐው ዲብ ሸርሕ፣ ለመደረት ናይለ ሕማም እግል ዳፍዖት ረሽ አድውየት ክምሰል በደለ እንዴ ትነሰአ ክምሰል ልትሰርገልመ አፍሀመ። ስካን ናይለ ዐዶታት እብ ተረቶም ለሰርገለት ፊራሮት ለሐምዶ፣ ዛህረት መላርየት እግል ዳፍዖት እተ ገብእ ጅህድ ድለ ምኖም ለልጠለብ ክምሰል ለአገዱ አከደው። ድዋራት ማይድማ ዑበል ምነ እብ ትሉሉይ መላርየት ለልትረአ እቱ ድዋራት አቅሊም ግብለት ክምሰልቱ ወሳይቅ ውዛረት ዓፍየት ለሐብር። ሓይሳም ሙተቅብለትነ አክባር ቀበት ዐድ ዲብል እንዴ አትመምነ፣ አዜ ለእቱ ንትዐዴ አክባር ካርጅ ቱ። ምን አክባር ካርጅ ቅብለት ኮርያ። ቅብለት ኮርያ አስላሕ ነወዊ እግል ትጀርብ እግል ትትቀሰብ ክምሰል ቀድር ርኢስ ኪም ጆንግ እት ዮም 20 ዲሰምበር ሐዘረ። አምሪከ ወግብለት ኮርያ ወድያሁ ለህለያ ናይ ሕበር መትለማመድ ዐስከርየት እብ መትሐሳር ታብዑ ክምሰል ህለው ለሸርሐ ርኢስ ኪም፣ ዐዱ ረድ ፍዕል ድቁብ ክምሰል ተህይብ እቱ ቱ ለሐበረ። ምስል ቃደት ዴሽ እታ ወደዩ ህድግ፣ ርኢስ ኪም መቅደረት ድፋዕ ዐዱ እግለ ደቀቦት እብ ድግማን አዋምር ሀይብ ሀላ። ቅብለት ኮርያ እተ ሐልፈየ አምዔላት ቅሩብ አስክ አምሪካ እግል ልብጸሕ ለቀድር ሚሳይል ባሊስቲክ ክምሰል ጀረበት ለልትአመር ቱ። እት አምሪካ እት ሽብህ ጀዚረት ኮርያ እግለ ምን ሰነት 1950ታት እብ መልሀዩ ለአነብት ለዐለ መሻክል እት ሸፍ ዐስከርየት እግል ኢልዋሌ ብዝሓም መሐልሊን ፈርሀቶም ሸርሐው። አምሪካ አስላሕ ነወዊ ለትወተደ እቱ ሳብማሪናት ወጣይራት እት አድዋረት ፋረት ክምሰል ህሌት ልትአመር። ጅምሁርየት ቻይና ወኒካራጓ ዕላቀተን እት መጃላት እቅትሳድ ወዲፕሎማስየት እግል አደቀቦት ክምሰል ከድመ ፈሀመያ። ሩአሳ ሺ ጂንፒንግ ወዳንኤል ኦርቴጋ እት ዮም 10 ዲሰምበር እብ ተለፉን እተ ወደው ህድግ ድወሎም እት መጃላት ተጃረት፣ ተዕሊም፣ ዓፍየት፣ እትሳላት፣ ዓዳት ወርያደት እግል ልሳደያ ክምሰልቱ ሐበረው። ክልኢተን ለድወል ምን ደራይብ ሑር ላቱ መትባዳል ተጃረት እግል ሰርግለ ለለተቅድረን እትፋቅ እት ክፍለት ሰነት 2023 ክምሰል ፈርመያ ለልትአመር እት ገብእ፣ ለእትፋቅ ምን መአንበት ሰነት 2024 ፈዓል ክምሰል ገብእ ሻርሐት ህለየ። እምበል እሊ ጅምሁርየት ቻይና ወኒካራጓ እት ጋብሆት መትአታታይ እት ካርጅ እብ ሕበር ክምሰል ከድመ ህዬ እተ ህድግ ሻርሐ ከህለየ። ርኢስ ኒካራጓ ዳንኤል ኦርቴጋ ዐዱ እት ስያሰት ሐቴ ቻይና ለበ መባጥር ወደጉፍ እብ ድግማን አከደ። ዕላቀት ጅምሁርየት ቻይና ወምስል ድወል ላቲን አምሪከ አሆተ ሄራር ለርአ ክምሰል ሀለ ተቃሪር ለአፍህም። እት ቅብለት መቄዶንያ ክልቅት ለህሌት እኪት ሓለት ጀው፣ እት አምዕላይ ወራታት ወዓፍየት ሸዐብ መደረት ክምሰል ጀሬት ሻርሐ። እበ ዛህረት ዓሲመት ስኮፔጄ ዝያድ ብዕድ ድዋራት መደረት ጃሬት እተ ክምሰል ህሌት ለሸርሐው ተቃሪር፣ እተ መዲነት ለልትረከብ መዳርስ እግል ዶሉ ወራታቱ እግል ለአትካርም አዋምር ህዩብ ክምሰል ሀለ አፍሀመው። ዝያድ 40 ምእታይት ዔማት ጣቀት ናይለ ዐድ ለገልብብ ፈሐም፣ አግደ መሻክል ናይለ ክስሐ ጋብእ ክምሰል ሀላቱ ልትሸረሕ ለህላ። ሕኩመት ቅብለት መቄዶንያ መትነፍዖት ፈሐም እግል አንቀሶት በርናምጅ ፍግርት ምንመ ዐለት፣ ሐቆ ሐርብ ዩክሬን እት አውሮጳ እበ ትከለቀ መሻክል ጣቀት ፈዓል እግል ልግበእ ክምሰል ኢቀድራ ተቃሪር ሻርሓሙ። እብ አሳስ ተቃሪር መነዘመት ምጅልስ ቅራን፣ ምስል ክስሐ ጀው እበ ልትጻበጥ ሕማማት እት ዐለም እት ክል ሖል ዝያድ 4.2 ሚልዮን ነፈር መይቶ። ለእግል ዮም ዱሉይ ለዐለ አክባር ቀደም ተምም፣ አርእስ አክባር እብ ድግማን። እዳረት አቅሊም ዐንሰበ ናይ ሰነት 2023 ወራታታ ጌመመት። መህረጃን ኤረትርዪን ስካን ደውለት ቀጠር እት ዮም 10 ዲሰምበር እት መዲነት አደውሐ ትከሰተ። መናሰበት ሰነት ሐዳስ ወበዐል ልደት ሰነት 2024 ለትዳለ ፈርያት ዕፌትመ ዲብ አስመረ ትከሰተ። ቅብለት ኮርያ አስለሕ ነወዊ እግል ትጀርብ እግል ትትቀሰብ ክምሰል ቀድር ርኢስ ለዐድ ሐዘረ። ጅምሁርየት ቻይና ወኒካራጓ ዕላቀተን እግል አደቀቦት ትፋሀመያ። ወዲብ አክር ህዬ ቅብለት መቄዶንያ ክልቅት ለህሌት እኪት ሓለት ጀው መደረት ክምሰል አጅሬት ሻርሐ። ሓይሳም ሙተቅብለትነ መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልነ አክባር ዲብ እሊ ትማም ህሌነ።